መርሐባ ብኩም ሐይሳም ሙተቅብለትና፣ ከፎ ህሌኩም ለእግል ዮም ዱሉይ ለህለ አክባር እግል ልትቀደም ቱ። ከሰልፍ አርእስ አክባር። ዮም እበ ገብአ ናይ ላቦራቶሪ መርመረታት ክልኦት መዋጥን ቫይረስ ኮሮና ክምሰል ረክበዮም ተአከደ። እት አቅሊም ግብለት ዝያድ 80 ምእታይት ሸትል እት ሓለት ሰኔት ክምሰል ልትረከብ ተሐበረ። 8 ማርስ እድንያይት አምዕል አዋልድ እንሳት ኤረትርያ እት መዲነት ዐሰብ እብ ለትፈናተ ጽበጥ ዘከረት። እት ናይጄርያ እት ዮም ሰማን ዝያድ 60 ነፈር ክምሰል ልትቃተለው ምነ አካን ለተሐበረ ሐብሬ ለፍህም። አምሪካ እግል አፍጋኒስታን እት ወቅት ቅሩብ እግል ተዐትግ ክም ሀላ ጣሊባን ጣልብ ህላ። ሕኩመት አምሪካ አስክ ቬኔዙዌላ ፍንቱይ ልኡክ ክምሰል ነድአት ሻርሐ። ምነ አርእስ አክባር ተፋሲል ለአክባር። ሐብሬ ምን ውዛረት ዓፍየት። እት ዮም በህለት ዮም እት መራክዝ መርመረ አቅሊም ምግብ ወግብለት እበ ገብአ ናይ ላቦራቶሪ መርመራታት ክልኦት መዋጥን ቫይረስ ኮሮና ክምሰል ረክበዮም ተአከደ። ህቶም ህዬ ኦሮት ምን አቅሊም ምግብ እት ገብእ መስከቡ ግንዳዕ ክምሰልሁመ ኦሮት ምን መንደፈረ አቅሊም ግብለት ቶም። እሊ ክእነ ዲብ ሀላ ቫይረስ ኮሮና እንዴ ረክበዮም ከእስብዳልያት መራዐት ገብኡ እሎም ለዐለው ክልኦት ምን አቅሊም ምግብ፣ ሰለስ ምን አቅሊም ቅብለት በሐር ቀያሕ፣ እብ ዓመት ሐምስ መዋጥን እንዴ ሐየው ስሩሓም ሀለው። እብ አሳስለ ዓም ዕልብ ናይላ ቫይረስ ኮሮና ለረክበዮም መዋጥኒን አስክ እለ ዮመቴ 9718 ባጽሕ ህላ። 9613 ምን እሎም እንዴ ሐየው ለትሳርሐው፣ 103 ለትወፈው፣ ክልኦት ህዬ አስክ እለ ዲብ እስብዳልያት ልትዓለጆ ለህለው ቶም። ውዛረት ዓፍየት፣ 9 ማርስ ሰነት 2022። እት አቅሊም ግብለት እተ ሐልፈ ሒን ከረም እብ ፊራሮ ደረሰ እግል ዐማር ምነ ትሸተለ ዝያድ 116 አልፍ ሸትል ዝያድ 80 ምእታይት እት ሓለት ሰኔት ክምሰል ልትረከብ ተሐበረ። መመቅርሐይ ፊራሮ ደረሰ እግል ዐማር እት አቅሊም መምህር ተስፋህይወት ግዴ እተ ሀበየ ሐብሬ፣ ምን 19 መድረሰት ካልኣይት ደረጀት ለትፋገረው 3781 ደረሳይ እት 12 ምዴርያት እንዴ ትመደደው በህለት እንዴ ትፈረረው፣ ምን 7 ጁላይ ሰነት 2021 እግል 34 አምዕል እት ወራታት ሕፍዘት ማይ ወትርበት አሳናይ ካናብ ወጸረጊት ለልትሐመድ ካድም ክምሰል ሰርገው ትሸርሐ። መምህር ተስፋህይወት እንዴ አትላ፣ ወራታት ለመዳንን 94 ምን ምእት ስርጉል ክምሰል ለሀላ በርናምጅ ሸትል ላኪን፣ ከረም እት ገሌ ምዴርያት እንዴ ተአኸረት ሰበት አንበተት፣ ምነ ፈግረ በርናምጅ 65 ምእታይት ሌጠ ፈዓልየት ክምሰል ረክበ አፍሀመ። እት አቅሊም ግብለት እግል 23ይት ኢነቱ ለገብአ ፊራሮ ዐማር ደረሰ መጥመጦር ድራሰት አካዳምየት ፈታ ሽቅል እግል ልስበቅ እቶም ወሰቦት እግል ጋብሆት እት ሰነት 1994 ክምሰል አንበተ ወሳይቅ ፈርዕ ውዛረት ተዕሊም ለሐብር። እት ዕያደት ማይ ዐይኒ፣ እት መደት ሕርስ ወፍድይት ለልትሐመድ ክዳማት ተህይብ ክምሰል ህሌት ሸርሐ። እተ ዕያደት ዐመሲ ለጸንሐቱ አካን ለሸምል ታምም ክዳማት መታብዐት ዕምስነ ወሕርስ ረክበ ክምሰል ህለያ ለሐበረያ መትነፍዐት፣ ምን ቅሩብ ለትወጀደ ክዳማት ደማን እግል ልርከበ ዘመናይ ወመሻቀዪ እግል ለህሌ እተ ትፋነያ። መስኡለ ዕያደት ነርስ ፍቅረማርያም ሀይለ እብ ተረቱ፣ እት ሰነት 2021 ዝያድ 10,000 እት ለትቀባብሎ ሐድ 760 ህዬ እንዴ አክረረው ክምሰል ተዓለጀው ዲብ ለሐብር፣ እግል 348 ዐመሲ ክዳማት ሕርስ ክምሰል ተህየበ አፍሀመ። ፍገሪት ናይላ ገብእ ለህላ አትፋዝዖት እበ ከስስ ህዬ እተ ሀበየ ሐብሬ፣ ነርስ ፍቅረማርያም እት ሰነት 2020 ሐድ 35 ምእታይት ለዐላ ክዳማት ሕርስ እት ሰነት 2021 እት 43 ምእታይት እቱ ክምሰል ዜደት፣ ክምሰልሁመ ክዳማት ፍድይት ምን 83 ምእታይት እት 86 ምእታይት ክምሰል ዐበ ሐበረ። እት ምዴርየት ማይ ዐይኒ ሐቲ ዕያደት ወክልኤ መርከዝ ዓፍየት ህላ። 8 ማርስ እድንያይት አምዕል አንሳት ኤረትርያ፣ ሰባት እት መብዳእ እግል መሃም ወጠን እበ ትብል ስቅራት እት ሳዋ እብ ነያረት ዘከረት። ለደረሰ አንፋር 13 ኮርስ ተእሂል ምህናት መትዐልመት መዳርስ ዕሉም ፈንየት፣ ክምሰልሁመ ሸቃለ መደንይን ወሙረብይን ድራሰ ለሻረከው እቱ በርናምጅ፣ እት ፍንጌ አወልድ ለገብአ ጅግረ ርያደት ወራት ፈን ዓዳት ወእምር ዓም እቡ ለተላ ክምሰል ዐለ ወኪል ኤሪና ሐበረ። እተ መናሰበት ከሊመት ለአስምዐ ናይብ ቃእድ መርከዝ ተእሂል ክድመት ወጠን ሌተና ኮሎኔል ተመስገን ሳሙኤል፣ ኤሪትርያት አወልድ እንሳት ተአምርተ ስሙድ ወፈራሰት ክምሰልተን ዲብ ሸርሕ፣ መስአለት መሳዋት አወልድ እንሳት እት ዐድነ እብ እስትሽሃድ ወመሰባል ለተአከደት ምን ሰዋልፍ ክምሰልተ ሸርሐ። ከሊመት መሕበር አወልድ እንሳት ኤሪትርያ ለአስመዐት ደረሳይት ማሞስ ሻበት ዘይነብ አሚር እብ ተረተ፣ ንዳል ኤሪትርያት አወልድ እንሳት ፍንቱይ ምነ ወድዩ ሽሩጣት ዝያደት ወስብልት መሻረከት ክምሰልቱ ወደሐት። ሻበት ዘይነብ እንደ ትሌት እት ቀድየት ጅንስ ሳብቅ ለህለ አፍካር ድንጉር መፍሁም ሙጅተማዕ እንደ ትቀየረ፣ ሕቁቅ ወመሳዋት አወልድ እንሳት እግል ልትአከድ ክምሰል ቀድር ሐበረት። እት ደንጎባ እግለ መናሰበት ለሸርሕ ጅግረ እቱ ለተዐወተው አፍራድ ወወሳእል ጀዋእዝ ተሀየበ። ኤሪትርይን ስካን ጅዳ፣ ርያድ ወድዋራ ስዑድያ፣ ሰባት እት መብዳእ እግል መሃም ወጠን እበ ትብል ስቅራት እሕትፋል 8 ማርስ እት እድንያይት አምዕል አወልድ አንሳት እብ ነያረት ዐየደወ። መሕበር ወጠን አወልድ አንሳት ኤሪትርያ እተ ነዘመዩ በርናምጅ፣ ርኢሰት ፈርዕ አሰይዳ ኤልሳ ኪዳነ እተ አስመዐተ ከሊመት፣ ተእሪክ ኤሪትርያይት አወልድ አንሳት ተእሪክ ሐበን ክምሰልቱ ዲብ ሸርሕ፣ ዮምመ ክምሰል ለእትማሌ እበ ሰዋልፈን ላቱ መብዳእ ሳብት እሊ ተሐድያት መርሐለት እንደ ጋብሀ ተረት ዛይደት ለአገድየ ክምሰል ህለየ ሸርሐት። ርኢስ ጃልየት አሰይድ ዐብዱረሕማን ኢማም እብ ተረቱ፣ ኤሪትርያት አንሳት እት ንዳል ተሕሪር ወሕፍዘት ስያደት ለአርአያሁ ፈራሰት ዮምመ እት ደግማሁ ለለትሓብን ሽቁል ሸቅየ ክምሰል ህለ ሐበረ። እተ መናሰበት እብ ፈርዕ መሕበር ወጠን አወልድ አንሳት ኤሪትርያ ርያድ እግል ጨረተ ለትቀደመት እግለ እሕትፋል ለሸርሕ ደርዕ በህለት 2500 ርያል ትትዛባ። ሕድ እበ ሸቢ ዓም ቆንስል ደውለት ኤሪትርያ ጀደ አሰይድ ዐብዱረሕማን ዑስማን እተ ሐድረ እቱ፣ ኤሪትርይን ስካን ጀደ ወድዋራ ለነዘመው እሕትፋል፣ ርኢሰት መሕበር ወጠን አወልድ አንሳት ኤሪትርያ ፈርዕ ጅደ አሰይዳ ኑረ ሐጂ ዐሊ፣ መዓነት ናይላ ስቅራት መናሰበት ዲብ ሸርሕ መዳሊት አንፋር ፈርዕ እግል ዝያድ መዳፍዐት አከደት። ክልኢቱ እሕትፋል እብ ወራታት ፈን ክምሰልሁመ እብ አዋልድ አንሳት ለቀርበ ዕፌ ስወር እቡ ናይር ዐለ። 8 ማርስ እድንያይት አምዕል አወልድ አንሳት ኤሪትርያ እብ ደረጀት እቅሊም ቅብለት በሐር ቀያሕ እት መዲነት ዐሰብ እብ ለትፈናተ ጽባጥ ዘከረት። መስኡለትላ ፈርዕ አሰይዳ ጀምዐ ራክድ አስመዐተ ከሊመት፣ እብ እስትሽሃድ ቃሊ ለትረከበ ዐውቴታት ዮምመ እት መርሐለት ተሐዲ እብ ዐውቴታት ክምሰል እንሰጅል ለለአሸክክ ክምሰል ኢኮን ሐበረት። እምበል እሊ፣ መሕበር ሙደርሲን አቅሊም ቅብለት በሐር ቀያሕ እግል አወልድ አንሳት ሙደርሳት እግል አትናያት በርናምጅ ጅግረ እምር ዓም ወወራታት ፈን እንደ ነዘመ እግለ መናሰበት አድመቀያ። ሕድ እበ ሸቢ እት ደቀምሐሬ እብ መናሰበት 8 ማርስ እት ፓርክ ሹሀዳ 1600 ስካን ለሻረከው እቱ ወራታት ሕፍዘት ማይ ወትርበት፣ ሰምናራት ወጅግረ ርያደት ለሸምል ካድም ክምሰል ሰርገለ፣ መሕበር ወጠን ሸባባት ወደረሰ ኤሪትርያ ፈርዕ ምዴርየት ደቀምሐሬ ህዬ በርናምጅ ዓዳት አዳለ። እተ ቃዐት ዕርዲ ዐወት እተ ገብአ እሕትፋል ህዬ፣ ወኪል መሕበር ወጠን አወልድ አንሳት ኤሪትርያ እተ ምዴርየት አሰይደ ጸወይኒ ገብረማርያም እግለ ዐለት ለሸርሕ ከሊመት ሐቆለ ቀደመ፣ 8 ማርስ መስኡልየት ዐባይ ለተአጸውር ክምሰልተ ሐበረት። ሙዲር ምዴርየት ደቀምሐሬ አሰይድ የማነ አበረ እብ ተረቱ፣ መሕበር ወጠን አወልድ አንሳት ኤሪትርያ መዐንቅፋይ አፍካር ወዐዋዲ ዴራይ እግል አብደዮት እተ ወደዩ ጅህድ፣ እዳረት ድላ ምነ ልትጠለብ እግል ተአትምም ለብእቱ መዳሊት አከደ። እት ምዴርየት ግንዳዕ ሙዲር ምዴርየት፣ መስኡሊን እዳረት ደዋይሕ ክምሰልሁመ መስኡሊን አጅህዘት ወብዕድ መአሰሳት እተ ሻረከው እቱ፣ እት በርናምጅ ዐማር መሻረከት መዕያ እቱ ለረከዘ ህድግ ገብአ። ሰክረተር ጀብሀት ሸዕብየት እግል ዲሞቅራጥየት ወዐዳለት አሰይድ ረዘነ አዶናይ እታ ሀበዩ ሸርሕ፣ ሰነት 2021 እት ምዴርየት ግንዳዕ ዝያድ 7000 ነሐር አዳም ለሻረከ እቱ፣ እግደ እት ሕፍዘት ማይ ወትርበት ለረከዘ ካድም ክምሰልሁመ ዶር ሸቀለ እት ረዓዮት ዓይላት ሹሀዳ ለልትሐመድ ክምሰል ዐለ ዲብ ለሐብር ዝያድ እግል ልአተላሌ አትፋቀደ። መስኡሊን ሽኡን ሲያሰት ወነዘሞት እተ ቀደመው ተቅሪር ህዬ፣ እብ ሰበብ ፈርሀት ገሽለት ኮቪድ 19፣ ሰነት 2021 ተእሂላት ወመትነዛም ክምሰል ለልትሐዜ ክምሰል ኢሄረረ እት ሸሬሕ፣ መትነዛም ሸቀለ ሸባባት ወአደቀቦት ተእሂል ምን እግደ በርናምጅ ሰነት 2022 ክምሰልቱ ሸርሐ። ሙዲር ምዴርየት ግንዳዕ አሰይድ ዑመር የሕየ፣ መትነዛም ፋዝዕ እግደ ሸርጥ ዐውቴ ክምሰልቱ ዲብ ሸሬሕ፣ መሻረከት ሸዐብ እግለ ሐመደ። እት ደንጎበ፣ ሐረስቶት ዐግምት እግል ልሽቀው ወእተ ወድዉ ጅህድ ሰዳየት እግል ልርከቦ፣ መጋድዐት ክዳማት መዋሰላት ሸዐብ መትሐሳር እግል ልትሀየቡ ለልብል ወብዕድ አራእ ሓለፈው። ነፈር እዳረት ውዛረት ድፋዕ ገዲም ምናድል ምክኤል ገብረስላሴ ተወልደብርሃን ዴሻላይ፣ እት ዮም 8 ማርስ እት 68 ዕምሩ እብ ሕማም አስተሽሀደ። ሰነት 1975 እት ቅዋት ሸዕብየ ተሕሪር ኤሪትርየ ለትሓበረ ገዲም ምናድል ምክኤል ገብረስላሴ፣ እት መደት ንዳል ተሕሪር ዴሽ ሐርብ ወቅስም ተዕሊም፣ ሐቆ ሕርየት እት ውዛረት ተዕሊም፣ እዳረት ሸዐብ፣ ውዛረት ሲያሐት፣ ጀብሀት ሸዕብየት እግል ዴሞቅራጥየት ወዐዳለት፣ ውዛረት ድፋዕ እብ ለትፈናተ መስኡልያት እግል ሸዐቡ ወጠኑ እብ መሰባል ለከድማ ምሔርባይ ቱ። ሽሂድ ምናድል ምክኤል ገብረስላሴ በዐል ፈረዕ ወአብ አርበዕ ውላድ ቱ። ዐደት ቀብሩ ዮም 9 ማርስ አልዐስር እት መቅበር ምሔርበት አስመረ ተመት። ሰድያይ ዓም ሀይአት አርካን እዳረት ውዛረት ድፋዕ እብ እስትሽሃድ ገዲም ነፈረ ምክኤል ገብረስላሴ ዴሻላይ ለሰምዐ ሐዘን እት ሸርሕ፣ እግል ዓይለቱ ወመልህያም ንዳሉ ወመሻቂቱ ኤማን ወሰብር ለሀበኩም ትብል። ሓይሳም ሙተቅብለትነ አክባር ቀበት ዐድ ዲብ እሊ እንዴ አትማምነ፣ አዜ ዲብ አክባር ካርጅ እግል ንትዐዴ። ምን አክባር ካርጅ ናይጄርያ። እት ዮም 8 ማርስ ጅንስየቶም እበ ኢትደለየት ሱለሐም እት ቅብለታይ ምውዳቅ ጸሓይ ናይጄርያ እበ አጅረዉ ህጁማት ዝያድ 60 ነፈር ክምሰል ቀተለው ምነ አካን ለበጽሐተነ ሐብሬ ተአፍህም። እብ ሰበብለ ሐደስ እስክ እለ ዕልቦም ለትወደሐ ክም ተሓከረው፣ በለት ለኢትወደሐ ክም ተሓከረው ወሙምተለካት መደረት ክምሰል ጀሬት ሰብ መዝ አምን ናይጄርያ ሐበረው። ዴሽ ናይጄርያ እበ ወደው ዐመልያት ረድ ፍዕል ለሱለሐም እት ደውለት ግዋሬ ኒጀር ክምሰል ሰከው ለሰብ መዝ ሸርሐው። ለህጁማት እግሉ ለሳቀት ናይጄርያ ድድ እርሃብይን ለትወድዩ ዐመልያት እግል ለአተላሌ ትላኬት። እት ናይጄርያ እብ ዓመት ቅብለታይ ክፋላ ህዬ እብ ፍንቱይ እበ ገብእ ህጁማት ትሉሉይ መስኩበት ናይለ ዐድ እት ለደህረት ደረጀት ክሪት ክምሰል ህሌት ሙተቅብለት ለአፍህሞ። አፍጋኒስታን። አምሪካ ጻብጠቱ ለህሌት ማል አፍጋኒስታን እት ወቅት ቅሩብ እግል ተዐትቁ ጣሊባን ጣልባ። ለዝያድ 9 ቢልዮን ዶላር ለበጽሕ ማል፣ እብ ሰበብ መትአታታይ ድወል ምውዳቅ ጸሓይ አግደ ህይ አምሪካ፣ እት አፍጋኒስታን ክሉቅ እግለ ለህለ መሻክል እቅትሳድ እት አርህዮት ተረት ክምሰል ቡ ጣሊባን ሸሬሕ። ምናተ፣ እዳረት ርኢስ ጆ ባይደን ሰር ምነ ጽቡጥ ለህለ ማል እግል አረይ ናይለ እት ወርሕ ሴፕተምበር ሰነት 2001 እት መዲነት ኒውዮርክ ለገብአ ህጁማት እግል ልውዐል ተሐብር ጻንሐት ተ። ለማል ምልክየት ሸዐብ አፍጋኒስታን ክምሰልቱ ለሻርሕ ጣሊባን፣ ሸርሕ አምሪካ እት ወክዱ ሳቀቱ ተ። ሕኩመት አምሪካ ምስል ቬኔዙዌላ ለባቱ ዕላቃት እግል ተአስኔ ለለአቀድር ህድግ ፍንቱይ ልኡክ ክምሰል ነድአት ትሸርሐ። ሐቆለ ህድግ ሕኩመት ቬኔዙዌላ ክልኦት አምሪኪን አሲሪን ክምሰል ዐተቀት ህዬ ተሐበረ። እስክ እለ እብ ክሱስለ ትበጽሐት እትፋቅየት ለትሸርሕ ሐብሬ ምንመ ኢህሌት፣ ክምሰል ክፋል ናይለ እግል ትትሐየስ ተሐዝየ ለህሌት ዕላቀት እት ቬኔዙዌላ ቅርሩቱ ለህሌት መኔዕ እግል ትአርህዩ ክምሰልተ መሐልሊን ናይለ ድዋራት ሸርሐው። ድወል ምውዳቅ ጸሓይ እብ ዓመት አምሪከ ፍንቱይ እግል ሕኩመት ቬኔዙዌላ ምን ሰልጠት እግል ወርኩ እብ ትሉሉይ ዋይዲባት ሲያሰት ወእቅትሳድ ገብእ ክምሰል ዐለ ልትሐበር። ሓይሳም ሙተቅብለትነ ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። ተዐደ። እት አቅሊም ግብለት ዝያድ 80 ምእታይት ሸትል እት ሓለት ሰኔት ክምሰል ልትረከብ ተሐበረ። 8 ማርስ እድንያይት አምዕል አዋልድ እንሳት ኤሪትርያ እት መዲነት ዐሰብ እብ ለትፈናተ ጥባጥ ዘከረት። ናይጄርያ እት ዮም 8 ናይ እሊ ወሬሕ ዝያድ 60 ነፈር ክምሰል ቀተለው ምን አካን ለተሐበረ ሐብሬ ለአፍህም። አምሪካ ማል አፍጋኒስታን እት ቅሩብ ወቅት እግል ተዐትክ ወጣሊባን እብ ድግማን ትላኬት። ሕኩመት አምሪካ አስክ ቬኔዙዌላ ፍንቱይ ልኡክ ክምሰል ነድአት ሸርሐ። ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም እዱልያም ዐልነ አክባር ዲብ ልታም ሀላ ወደሐን መየው።